መርሐባ ብኩም ወደለ ዲብ ሀሌኩም ቀድረ ሰላመት ነከበቶ ሓይሳም ወሓይሳት መተቅብለት እብ ወክድ ስቱድዮነ እክል ሕሳ ሰማን ገብአላ ናይላ ሰዓት አክባር ትግሬ እግል ቀድምኩም ቱ። ከሰልፍ ለዐበይ ርእስ ለአክባር እቡ እግል ነአስተብዴ። ዲብ ተፋሲሉ እግል ንትዐዴ፣ ውዛረት ሐርስ ዲብ ሒን ከረም እግል ልትርኤ ለቀድር ወራር አንበጣ እግል ጋብሆት ወአብደዮቱ ለለትሐዜ መዳላይ ወዴ ክምሰል ህሌት ሐበረት። ዲብ ምፍጋር ጸሓይ አፍሪቅያ፣ አስክ ለሐልፋ ወርሕ አብሪል እግል ሳልሳይ ትሉሉይ ወሬሕ ፋይሕ መትመዳድ ለዐለት እግለ ዝላም ሰበት ዘልመት፣ እግለ ዲበ ሐልፈው ስስ ወሬሕ ዲብ አቃሊም ለዐለ ዕሸል አንበጣ እግል ለአንቅሶ ምንመ ቀድር፣ ወራር አንበጣ ካልኣይ ጂን ናይለ አንበጣ እትሊ ባጽሓሙ ለህሌና ውርሓት ሐምስ ወስስ ዲብ ድወል ኬንያ፣ ኢትዮጵያ ወሶማል እግል ለህለ ክምሰል ቀድር ተቃሪር ሸረሖ። እብ አሳስለ ተቅሪር፣ ቅብለታይ ክፋል ኢትዮጵያ እበ ሓለት እብ ክቡድ እግል ልትአዜ ለቀድር ለልብል ወግም ሰበት ሀላ፣ ምና ለሰዋግሞ ዕሸል ዲብ ክፈለት ናይ ወርሕ ዩንዮ እስክ ኤሪትርያ ወሱዳን እግል ልትዐደው ክምሰል ቀድሮ ሐብሬ ዕልም ሀላ። እግል እሊ ዲብ ሕፍዝ ለአተንከበ አሳስ እብ ውድየት ውዛረት ሐርስ ምስል አፍርዓት ቅዋት ድፋዕ ወእዳራይ ሸዐብ እንደ ትመቃርሐት እተ ለሐልፈው ስስ ወሬሕ ለለአዳምዕ ወራታት ለአግደው እቡ አላት እግል ካልኣይ ሸቁል ልትዳለ ክምሰል ሀላ፣ ዲብ ውዛረት ውቁል ፈኒ በህለት ቴክኒሻን ሻብ ሙሴ ተስፋሚካኤል እግል ኤሬና ሐበረ። መስኡል ሀይአት መራቀበት ለሰግሞ ባልዒን አሰይድ ቴድሮስ ስዩም እብ ጀህቱ፣ እተ ለሐልፋ ወርሓት ዲብ አቅሊም ግብለት እተ ክምሰሉመ ቅብለት ወግብለት በሐር ቀያሕ ዲብ ሐድ 63,000 ሄክታር ለዳምዕ ወራታት ጋብሆት አንበጣ ዕሸል አንበጣ ክምሰል ሰርገለ ሐቆለ ሸርሐ፣ ለእዘ ገብእ ለሀለ መዳላይ እግለ መቅደረት ዲብ ወግም እንደ አተ ክምሰልቱ ሄኒ ወደሐ። ርክን መጋብሀት ኮቪድ 19 እግል ረዛቆት ዲብ ከርስ ዐድ ወካርጅ ለነብሮ መዋጥኒን እብ ድዋራቶም፣ መትነዛሞም፣ መአሰሳቶም፣ እዳራቶም ወእብ ገበይ ብዕደት ለወደዎ ትብርዓት ለአተላሌ ክምሰል ሀላ፣ አምዕላይ ተቅሪር ውዛረት ዓፍየት አትአመራ። እብ አሳስ እሊ፣ መሕበር ሃይባት ክደማት ሲያሐት አቅሊም ምግብ 736,200 ናቅፋ፣ ሸቃለ መአሰሰት መነዘመት መጅልስ ቅራን ዲብ ኤሪትርያ 367,000 ናቅፋ፣ ሸቃለ ልጅነት ዓዳት ወርያደት ምን ናይ ሸር ማህየቶም 300,000 ናቅፋ፣ ኤሪትርይን ሸቃለ ሰፋረት አሜሪከ 124,000 ናቅፋ፣ በዐል መአሰሰት ሕክምና አንያብ ዴንታል ክሊኒክ 4,000 ናቅፋ፣ ሸቃለ ባንከተ ዐመሮት ወአትፋረዮት 35,072 ናቅፋ፣ በዐል መአሰሰት ዕሙማይ ተጃረት ፋና 20,000 ናቅፋ፣ ሰናይ አላት ብናእ 20,000 ናቅፋ፣ ወጠንያይ ቤት ጎማት ተጃረት ኤሪትርያ ሄኒ 20,000 ናቅፋ ብሩዓም ሀለው። ሕድ እባ ሸቢ ዲብ ምዴርየት ሀበሮ ስካን እዳራት ደዋይሕ ፍልፍሌ 10,000 ናቅፋ፣ እዳረት ደዋይሕ ገለት 4,000 ናቅፋ፣ እዳረት ደዋይሕ ቀርዖበር 4,000 ናቅፋ፣ እዳረት ደዋይሕ ዐሪታይ 6,000 ናቅፋ፣ እዳረት ደዋይሕ ሀበሮ ጸዕዳ 6,000 ናቅፋ፣ እዳረት ደዋይሕ ሀበሮ ጸሊም 6,000 ናቅፋ፣ እዳረት ደዋይሕ አፍዓዩን 7,000 ናቅፋ፣ እዳረት ደዋይሕ መዝረት ሄኒ 2,000 ናቅፋ ዲብ ሕሳብ ወጠንያይ ባንክ ተአተው። ሕድ እባ ሸቢህ መአሰሳት ብሕታ ኒው ሴንቸሪ 10,000 ናቅፋ፣ መአሰሰት እስን እስቲፋኖስ ዑቅባዝጋ 10,000 ናቅፋ፣ ልጅነት ጽርግያ ዐረዛ ዐዲ ተስፋልዑል 5,000 ናቅፋ፣ ዲብ ደቅምሐሬ ለህሌት መአሰሰት ሐጺብ መካይን መብራቅ ኢስሐቅ 2,500 ናቅፋ፣ መአሰሰት ሽቁል ጎልፎ ብርሃኔ ተወልደ 2,000 ናቅፋ፣ መአሰሰት ቅያር አላት መካይን መሓሪ እያሱ 5,000 ናቅፋ፣ በዐል ፍንድቅ አፍሪቅያ 5,000 ናቅፋ፣ በዐል ግሪን ፓርክ ፖስቼርያ 5,000 ናቅፋ፣ መአሰሰት ብሕታ ገነት 5,000 ናቅፋ፣ ብርክት ለቤለው መዋጥኒን ሄኒ ብዓመት ሐድ 110,000 ናቅፋ ወ100 ዶላር በርዐው። እምበል እሊ ዲብ ሆላንድ ለትነብር አሰይዳ ደሃብ ወልደ ሃይማኖት ምስል ዓኢላታ ዲብ ድዋርዋ ለሀላ ቤቶም ለነብሮ ሰለስ ሰብ እጃር ናይ ሐምስ ወሬሕ እግል ክልኦት ናይ ሰለስ ወሬሕ፣ ዲብ መዲነት አምስቶርዳም ለነብር እዩስ መዋጥን ሄኒ ዲብ ቅሾት ለህሌት ቤቱ ለነብሮ እታ ክልኦት ሰብ እጃር ናይ ክልኤ ወሬሕ፣ ስካን ሆላንድ ላቶም ጼዋ ሰብ በህለት ሰብ ዓኢላት ዲብ ድባርዋ ወአስመረ ለሀላ አብያቶም ለነብሮ ዲቡ ዝያድ ሰማን ሰብ እጃር፣ ናይ ወሬሕ አብሪል ወማዮ ዲብ መዲነት ሮተርዳም ለነብሮ ጼዋ ሄኒ ዲብ መዲነት አስመረ ሐዝሐዝ ለህሌት ቤቶም ለነብሮ ሰብ እጃር ናይ ክልኤ ዋርሕ እጃር ክምሰል ሳምሐዎም ሐበረው። ዲብ አልማንያ ለነብሮ መዋጥኒን እበ ነሰአወ ሕድ ለሸቢህ ቀራርመ አሰይድ ዮሐንስ ደባስ ምስል ዕያሉ፣ ዲብ አስመራ ቀሐውታ ለህሌት ቤቶም ለነብሮ ዲባ ሰለስ ዓኢላት አሰይድ ዮሐንስ ደባስ እብ ተውሳክ፣ ዲብ ገጀረት ለህሌት ቤት ዐዱ ለትነብር ዓኢላት፣ ዲብ ስዌዝ መዲነት ኦፔስላ ለትነብር አሰይዳ ይፍጠረለ ደባስ ሄኒ፣ ዲብ አስመራ እባ ለልትአምር፣ ዲብ ድዋራት ሰምበል ለህሌት ቤተ ለነብሮ ክልኦት ዓኢላት አሰይዳ አድሐነት ከሰተ፣ ዲብ ዐዲ ሰግዶ ለህላ ቤት ለነብሮ ሰለስ ዓኢላት ምን ዋርሕ ማዮ እስክ ዋርሕ ዩልዮ ናይ ሰነት 2020 ናይ ሰለስ ዋርሕ እጃር ቤት ሳምሐዎም ከሀለው። ሕድ እበ ሸቢህ፣ ዲብ አልማንያ ለነብር አሰይድ መዓሾ ምስል ዕያሉ ዲብ አስመራ ማይ ተመናይ ተ ክምሰሉመ፣ ዲብ ዐዲ ኳላ ዲበ ለህላ አብያቶም እብ እጃር ለነብሮ ስስ ዓኢላት እግል ክልኤ ዋርሕ ምን ግሩሽ እጃር ሳምሐዎም ከሀለው። ዲብ ቀበት ዐድ ወካርጅ ለነብሮ መዋጥኒን ለአትፋገሮ ዝያድ 72 እልፍ ናቅፋ እግላ ዲብ ምዴርየት ጋላ ናፍሒ እዳራት ደዋይሕ ከተ-አውሌዕ ለነብሮ ግድዓም ወዝዐ ከሀላ። እምበል እሊ ስካን ኮቶምሌዕ እብ መአሰሳት አፍረዮት ደወሪህ ወቤጭ ማይ ናፍሒ ለአትፋገሮ 22 ኩንታል እክል እግላ ሰደይት ለለአትሐዝዮም ክምሰል ካፈላ፣ ዲብ ኖርወይ ወብሪጣንያ ለነብሮ እዩሳም መዋጥኒን ለነደኦ ዝያድ 15 እልፍ ናቅፋ ሄኒ ዲብ ሕድ ለሸብህ ፍዕል ክምሰል ወዐላ ሸረሐ። እሊ ክና ዲብ እንቱ ስስ ሰብ እጃር እግል 28 ሰብ እጃር ምን ሰለስ እስክ ሐምስ ዋርሕ እጃር ክምሰል ሳምሐዎም እዳረት ናይለ ምዴርየት ወደሐት። ዲብ ምዴርየት ገጀረት ሄኒ እዩሳም ለአትፋገሮ ሐ 35 እልፍ ናቅፋ አንፋር ማሕበር ጋብር ለትበረዐው 10 እልፍ ናቅፋ ግሩሽ ወብዕድ ምስተህልካት እግል ግድዓም መቃርሐ። ዲብ ከርስ ዐድ ወካርጅ ለነብሮ ሰቡዕ ሰብ እጃር እብ ጀህቶም፣ ዲብ እዳረት ለአጀረዎ 30 ሰብ እጃር ምን ሐቴ እስክ ሰለስ ናይ እጃር ወርሕ ሳምሐዎም። እብ ተውሳክ እዳረት አልጌን ለአትፋገረቶ ዝያድ 3 እልፍ ናቅፋ እግል ግድዓም ጀሃት ተህየባ። ዲብ ምዴርየት ምግብ መዲነት ሄኒ 200 ሰብ መአሰሳት ዝቤ ሐመሊት ወፍሬታት መርካቶ ለትበረዐው ዝያድ 241 እልፍ ናቅፋ እግል ግድዓም ጀሃት እብ አላት ካፈላ። ዲብ እዳራት ምዴርየት አክርያ ስሞም እግል ልሰሜ ለኢሐዘው መዋጥኒን ለትበረዐው ባስታ ማሼላ ወ28 እልፍ ናቅፋ ግሩሽ፣ ክፈል ዴሽ 84 ለትበረዐው 10 ኩንታል ፊኖ፣ ሀይአት ውዛረት ድፋዕ በላዘ ለትበረዐው ኩዳርማ፣ ሕድ እበ ሸቢህ ገበይ መቃርሐ። እምበል እሊ ሸዐብ እዳረት ደዋይሕ ዐዲ ንፋስ ለአትፋገሮ ዝያድ 50 እልፍ ናቅፋ እብ ግሩሽ ወእብ አላት እግል ግድዓም ጀሃት ዲብ ልትካፈል፣ ሰብዕ ሰብ ቤት እግል 23 ሰብ እጃር ምን ናይ ወርሕ እስክ ክልኤ ወርሕ ዲብ ምዴርየት ሰራጀቃ እዳረት ደዋይሕ ሽማንጉስ ለዐለ ሄኒ፣ እግል ስስ ሰብ እጃር ናይ ሰብዕ ወርሕ እጃር ሳምሐዎም። ዲብ እዳራት ምዴርየት ዕዳጋ ሐሙስ ሄኒ ዲብ ከርስ ዐድ ወካርጅ ለነብሮ አርበዕ ሰብ ቤት እግል ሰማን ሰብ እጃር ናይ ክልኤ ወርሕ መአሰሳት መሕጸቢ መከይን ሙለር፣ እግል ኦሮት በዐል እጃር ናይ ስስ ወርሕ ዲብ ዐድ እንግሊዝ ወአልማንያ ለነብሮ ክልኦት መዋጥኒን ሄኒ ዲብ ትራቮሎ ወድባርዋ ዲብ ለሀላ ቤቶም ለነብሮ ሰለስ ሰብ እጃር ናይ ክልኤ ወርሕ እጃር ሳምሐዎም። እሊ ክነ ዲብ እንቱ፣ መአሰሰት ሰናዐት ቅጣዕ ኤሪትርያ ሐድ 700 እልፍ ናቅፋ ለዐውሉ 70 እልፍ ናይ አፍ ወአንፍ መዐሸጊ በህለት ማስክ፣ እግል ሰብዕ መአሰሳት ክምሰል ዋዝዐው መመቅርሐ ሸቀል ናይለ መአሰሰት አሰይድ ዮሐንስ ወልደስላሴ ሐበረ። ሐይሰ መተቅብለት አክባር ዐድ እትለ ተምም ሀላ፣ ኩለ መትዐደይት አክባር ካርጅ። ዲብ አሜሪካ ዲበ ሐልፋየ 24 ሰዓት ዝያድ 2300 ነፈር እብ ኮሮና ቫይረስ ሰበት ሞተው፣ ዕሙማይ ዕልብ ማይታም ዲብ ዝያድ 72 እልፍ ክምሰል ወሰከ ወሳይል እዕላም ዲባ ነሽረ ዲቡ ለህላየ ወክድ፣ ርኢስ ዶናልድ ትራምፕ እግላ ገሽለት እግል ራቀቦት እሱስ ለጸንሐ ቅዋት ክድመት እግል ልወስኮ ክምሰልቱ አትአመረ። ወሰኮት ናይላ ዕልብ እግል ብቆት ናይ አርሀዮት ሐዝር ለልርኤ ክምሰልቱ ለሐበረው ተቃሪር ዓፍየት፣ ምስለ ልትርኤ ለሀላ ካልኣይ ሞጅ ናይላ ሕማም እንደ ትወሰከ ለሓለት ዝያድ እግል ኢልከይልማ ክምሰል ለአስፍ ጌመመው። እብ ዓመት ዲብ አሜሪካ ዝያድ 1.2 ሚልዮን ነፈር እበ ሕማም ክምሰል ሐመው ለዕልብ ምን አምዕል ዲብ አምዕል ዲብ ወስክ መጽእ ክም ሀላ ተቃሪር ዓፍየት ለሐበረው ምንመ ሀለው፣ ርኢስ ትራምፕ ላኪን ደውለቱ ምን ራቀቦት ለገሽለት ዲብ አርሀዮት ገብእ ለሀላ ሐዝር እግል ልትቀየር ክምሰል ቡ ትሸሬሕ ለሀላ። ሰብ መቅደረት ዓፍየት አሜሪካ ለሐዝር ናይ አርሀዮት ምስዳር ውሱክ ገሽለት ወፊና መዋጥኒን እግል ለአተላሌ ክምሰልቱ እንደ ሸርሐ፣ እግል እብ እዳረት ትራምፕ ትትነሰእ ለህሌት ምስዳር መስኡልየት ለኢለራፌዕ እንደ ቤለው ትቃወመው ከለው። እብ ብዕደት እንክር ርኢስ ኢንዶኔዝያ ጆኮ ዋዲዶ ዲብ ዮም 5 ማዮ ዲብ ለወደዩ እጅትማዕ ልጀን፣ ገሽለት ኮሮና ቫይረስ ውህቱ ለወድዮ ፈና መዋጥኒን እግል ዳፍዖት ለትትሐዘ ምስዳር እግል ትትነሰእ ቀራር ሑሉፍ ሀላ። ለርኢስ እግል እሊ ቀራር ለሓለፋ ዲብ ዮም 5 ማዮ ሐዳ 500 ሐዳስ ገሽለት ሐቆለ ሰጀላ፣ ለዕሙማይ ዲብ ዝያድ 12 እልፍ ሐቆለ ወቀላቱ። እብ ዐክስ ናይለ ኢንዶኔዝያ ናሰአቱ ለህሌት ምስዳር እግል ገሽለት ኮሮና ቫይረስ እብ ዐደድ ውቁል ክምሰል ራቀበቶ ለሸሬሕ ግብለት ኩርያ፣ ጅግረ ርያደት እምበል ዔፍየት እግል ልግባእ ክምሰል ሰምሐት ሸረሐ። ለደውለት እምበል እሊ ሐረከት መዋጥኒን እብ ዐደድ ውቅል ናይ አርህዮት ምስዳርመ ናስአት ክምሰል ህሌት ተቃሪር ለሐብሮ። አሜሪካ ወብሪጣንያ አወላይ ጋጽ ህድግ ተጃረት እግል ሊደያ ክምሰል አስተብደያ ልትዐለን ሀላ። እሊ ምን 6 እስክ 15 ወርሕ 5 ለለአተላሌ ናይ ሰልፍ እጅትማዕ ዲብ ፍንጌህን እግል ልግባእ ለቀድር እትፋቅየት ተጃረት አሳስ እግል ሊደ ክምሰል ቀድር ልትወገም ሀላ። ብሪጣንያ ዲብ እንቡተ ሰነት 2020 ምን እትሓድ ኦሮባ ሐቆላ ፈግረት ህድግ ተጃረት እግል ቲዴ እሊ ናይ ሰልፍ ክምሰልቱ ተቃሪር ለአፍህሞ። ለደውለት ምስል እትሓድ ኦሮባ እስክ እለ ናይ ተጃረት እትፋቅየት ሰበት ኢወዴት መጋብሀት እቅትሳድ እግል ልሳድፋ ክምሰል ቀድር ለጌመመው ሰብ መቅደረት፣ ምስል ብዕዳት ድወል ናይላ ተጃረት እትፋቅየት እግል ቲዴ ለወክድ አዜ ክምሰልቱ ለአፍህሞ። እለ አሜሪካ ወብሪጣንያ እስትብዱያቱ ለሀለያ ናይ ተጃረት እትፋቅየት ዲብ ክል ስስ ሳምን እግል ለአተላሌ ክምሰልቱ ሰብ ሰልጠት ክልኢተን ለደውለት ሕቡራም ሀለው። ፍገሪት ብሪጣንያ ምን እትሓድ ኦሮባ ለአተፍገረያ ርኢስ ዶናልድ ትራምፕ፣ ደውለቱ ምስል ብሪጣንያ ናይ ተጃረት እትፋቅየት እግል ቲዴ ዱሊት ክምሰልታ ዲብ ሸሬሕ ጻንሕቱ። እግላ መርሐለት ፈጊር ምን እትሓድ ኦሮባ እባ ከስስ ምን ሰነት 2016 ድቁብ ህድግ ዲፕሎማሲ ዲብ ወዴ ለጸንሐት ብሪጣንያ፣ ምን ወርሕ ዩናይር ናይ ሰነት 2020 እንደ ከምከመት ክምሰል ፈግረት ለልትፈቀድ ቱ። ዕራቅ መቅደረት ዕስክርያታ እግል አጣወሮት ለለአተቅድር ጥዉር ጽዋር ምን አሜሪካ ሐቆላ ኢረክበት ድድ ሚሳይል ሩስያ እግል ትዛበ ክምሰል ቀድር አፍሀመት። ብንየት ተሕትየት ዕስክርየት እብ ዓመት ቅዋት ጀው ሄኒ ፍንቲት እግል አጣወሮት ስታት ክምሰል ሀላ እግላ ለሐበረት ዕራቅ፣ S-400 ለስሜቱ ጥዉር ድድ ሚሳይል ሩስያ እግል ትምለክ ክምሰል ከድም አፍሀመት። አሜሪካ እብ ሰበት እለ ሐዲስ በርናምጅ ዕራቅ ሸሬሕ ምንመ ኢተፈግር፣ ምስል ሩስያ ለገብአት መፋሀመት ዕስክርየት እግል ኢቲዴ ዲብ ተሕዚር ክምሰል ጸንሐት ለልትፈቀድ ቱ። ሩስያ ሕኩመት ዕራቅ እግላ ጽዋር እግል ምልከት እብ ንያረት ሰኣል ዶል ቀድም እግል ተአዝበ ዲበ ዱሊት ክምሰል ህሌት፣ እተ ለሐልፈ ወርሕ አብሪል ሕብርት ተ። እዳረት ርኢስ ዶናልድ ትራምፕ ምነ ለሐልፈ ሰነት እግለ ድድ ሚሳይል ምን ሩስያ እግል ትምለኮ እስትብዲት ለህሌት ቱርክያ፣ መኔዕ እግል ቲዴ እተ ክምሰል ቀድር ዲብ ተሐዝር ጸንሐት ተ። ዝያደ 400 ኪሎ ሜትር ለሪሙ ሀደፍ እግል ለአፍሽል ክምሰል ቀድር ለልሸራሕ ድድ ሚሳይል S-400 እድንያይ ፈረት አምን ክምሰል ካልቀተ አሜሪካ ተሐብር። ናይ ዮም ምሴት አክባር ትግሬ ዲብ ለተምም ሀለ። ምስል ለተለ በርናምጃት ምሴት ኬር ወበ።